不要。哎哇！哎。안녕조야엄마잘해잘해잘해완라바완라바너두라바두라바너는얘네가뭐했어3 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 4 라바 4 라바5 라바มามาดิยาอยู่วะเฮ้ยแล้วไฟบ่าแล้วไฟบ่าอยู่ดีมาซิยาอียาอยู่ในกองตะลงไต่ตาล่ะโหอ่ะนะปะแตนเนาะอยู่วะไปแล้วก็ว่าเนี่ยไหนกว่าดีเนี่ยวะดีเนี่ยวไม่เอาก่อนนะไม่เอาวะคนเนี่ยครับว่าแต่ไปดูเฮ้ยเยอะทำเยอะสิเลยว่ะแล้วดูว่ามีพวกใครใจแบบนี้เลยเนาะอันนี้เหรอเนาะဒီလိုလေကခွန်းလို့လေယူပါရောမပြောမစုံဘူးဟေးဘယ်လိုလဲမောင်သေးပါဘူးဒီကောဟာတောက်ယူတယ်ဟာပိုင်လပါဟာဟေးအဲ့ဒါလင်းနေပေးရတာဟုတ်ကဲ့တောင်ကူသားတွေညှိပြီဗျာနော်တောင်ကူသားတွေဟေးဘာလို့လဲဟောလာလေးဒီရ။ဒီကဲဆိုးဆိုးတဲ့အားကိုဓာတ်ကိုဟာ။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 ဘာလို့ဒီရ။အဲ့ကြောင်းလေရ။ဖိုင်လာပါ။ကြောင်းလေ။ကြောင်းလေ။ကြောင်းလေ။အဲ့ကြောင်းလာပါလေ။快点！快点！
是了吧，三万牛年的，是呀，哥，过不完，干嘛？干嘛？来来来，来来来，来来来。 我看看，谁姓啊？谁姓啊？过不过？谁姓啊？谁来不来？我这边的马路，当心了啊！哎，什么呀？哎，龙哥，咱当心了啊！别来吧，龙哥，咱们去走。哎，这边别来吧，龙。当心了啊！哎，那当别来别。当心了。啊，看我。爸爸。 喂，好，万事吧，万事吧，到底那白虎怪话也。万事呀。他妈啥子也许多个月呢？啊，对。啊，我这里买床啊，不来了。呀。嗯。 我那个废了，哦，那边都是吧？哎，少油了。哎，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 
分かるよ、なんか3-4 啊你们在这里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 你们在那个，等下要压的，你们啥的？哎，这他妈压了！
ဟုတ်တယ်ဗျခတ်မယ်လို့လည်းတော့ကြည့်ပါဆိုရင်ခတ်မယ်လို့ကြားတယ်ဗျနော်ကိုမင်းခတ်အောင်ပါလားဟာမေးနေတယ်စဉ်းစားနေတော့ဗျနော်သူဝေဖန်ပိုင်းခြားမှုတွေလုပ်နေတယ်ဘောတော့ပါသေးတယ်ရေလာတော့ကတ်ခင်နေလို့ကိုယ်ကိုယ်တော့ဘယ်နှန်းဘုံလေးပါရန်ဟောင်းတို့နဲ့ပေါင်းလိုက်ပါလားရေးခတ်မယ်လားလုပ်ကိုပူလေးနဲ့မရှိဘူးလို့ရန်ဟောင်းတို့လည်းယူလိုက်တာလို့ဘာတရားနေမှာခတ်မလို့လဲဘာကဘိုက်စပါဘာအနိုင်နဲ့နေဟောင်းမှာအနိုင်နဲ့ပိုင်းမလို့ကိုမေအဲ့ဒါပြန်တော့ဒီဘက်တော့နောက်မင်းနဲ့တိုင်ပဲမကြာဘူးချက်တယ်ကိုဘူးလဲနောက်သိမ်းလားသဖြင့်ပြီးနေရပါဘူးလာကြည့်စမလို့လာဖွားနေတာဟေးလာပါနော်ဘယ်လိုလဲအဲမဒူစစ်အော်ပါဆူလက်ဆူလက်ဆူလက်ဆူဆိုတာကြီးပဲနော်ဒါကြီးပါဟေးထပ်ပေါက်တယ်7 7စစ်ပါအဲဆောင်ယူလေဘယ်ကြည့်ရဟဲ့အဲ့ဒါဂျိုးဘက်ကလာဟုတ်လေခုနကတို့ကဒီဟိုကောင်နဲ့ဟိုကောင်နဲ့ဒီဘက်ကိုတိုက်ရဆောင်ယူလေဒီဘက်ပြန်လာပြန်អော်ပေးတယ်ဆောင်ယူလို့နှစ်ဖက်လုံးអော်လာကျွန်တော်မရဘူးနှစ်ဖက်လုံးဆောင်ယူပဲဟမ်ကြပါလေ67မှာမမီတော့မီဘူးလို့ဘာဆိုရင်ဟောလေတော့ခေါင်းကြီးပဲတော့လိုက်လိုက်လို့ဒီဘွဲကဘယ်ဘက်ကလောင်းလို့တော့မမီဘူးဟိုမနေပါဘူးအာဆောက်ကြီးဆောက်ကြတယ်ငါတို့ကိုကြီးစားတယ်အောင်ဟိုမှာလေးဘယ်ကတော့လောင်းပါမင်းကဘယ်ဘွဲနဲ့လူလေလို့ကြားတယ်7 or အမှတ်ရှိပါလား7 or ပါအေးကြားတယ်လေမြည်ကြီးပေါ်ကြားတယ်ဒီတလောကြီးတယ်ဒီဘက်ကကြီးသားမှာဟလားပြပါဦးနင်းပါလားနင်းမောက်ကြီးဘာလဲအော်ပတ်စံပြရဟာဘာလဲအဲ့ဒါပတ်စံပါဘူးဖုန်းလို့ဆိုတာမမြင်ရတော့ဘယ်87မှာဟောနေရှင်းနေပြန်ဖုန်းဝင်လာ87ပါဗျာဘလိုလဲရှိလဲဒီဘယ်ကမှလာတော့ဘယ်ကြီးလဲ7မောလေးတော့ဝတ်တော့ဝတ်တော့ကစီရလူအာစီခေါ်တာမင်းတို့ကခွေးပြည့်ချင်တယ်ဟုတ်ရဲ့ဘုံလေးကိုကြီးကသူကဒီတိုင်းကိုအဲ့ဦးလေးကွာ तू ကဘာမို့လဲဟုတ်ရဲ့ဝတ်တော့ကစီ97မှာဘုံကြီးလူထက်တွေကလူဝါတာတွေဘုံလေးကိုဒီဘယ်ကြည့်ရမလဲဘုံကြီးကိုကြည့်ချင်တယ်ကလူအဲ့ဒါကိုကြည့်ကြည့်ရလို့မဟုတ်ပါဘူးဟုတ်တယ်ဘီလီယက်ထိုးရင်လည်းဘုံကိုင်းရဲ့ကိုရဲတော်ရဲ့ကိုမင်းရဲ့တိန်နေနေရမှာဘလောက်တော့ရန်ပြစ်လိုက်မယ်ဆိုတာတကယ်ဘူးကလက်နေဟိုလူတဲ့လူဘွားစာတွေလို့ငါဆိုလူဘွားမနေတတ်တော့ဘူး။သုံးရအဲ့ဒါတိုင်နေနေလိုက်ပြီးရော။အဲ့ရောဘောမှာပြည့်။ကိုကူလူတဲ့တော့ပြည့်။ဟမ်ကိုကူလူတဲ့တော့ဂျပန်လက်ကျ။ဟာဝေးနေတော့7 night မှာ7 night ပါစက်တွေဝေးတတ်တော့ကောင်းနေတယ်။အဲ့ရောစက်တွေရှုံးတယ်ခုနကပွဲ။မတိုင်ရရှုံးတယ်ဟုတ်ရောက်နေအောင်နှလုံးတိုက်လိုက်ပိုက်မကြောအော်ဒီမှာဝေးအဲ့နိုင်မှာဘာဘာငါတတူးလိုက်လို့ပြန်အဲ့လိုတိုက်နေငါဘူးပါခါမှာမအဲ့နိုင်မှာနိုင်အောင်ပါအတူပါရပါနော်ပြန်ရဲရဲပွဲတွေပျောက်နေတယ်ပွဲတက်ပြေးကြပါအဲကိုကျော်တရားကျွန်တော်ဆုံးသွားပြီနှစ်ပွဲကျွန်တော်ဆုံးသွားလိုက်ညင်သွားကျွန်တော်ခြေခွင်းနေခြေခွင်းနေလာဆန်းတာနှစ်ပွဲဆုံးသွားလိုက်ညင်သွားခွင်းနဲ့တော့မလာတော့
9 over မတူ9 over ပဲဘလို့ရှိတယ်ကိုမင်းမခတ်သေးဘူးကွာနော်သူစဉ်းစားနေကိုမင်းဘက်ကရှိလားမလက်နိုင်ပါမကတော့လက်နိုင်ပါဗျဆက်စရာပါပဲဆက်စရာဟုတ်လဲရှုံးတာပဲဆက်စရာဟုတ်ချင်တာမိနေတယ်ဝေးလေးလက်နိုင်ပါဝက်နိုင်ပါOne, nine, ba. You see that? You see that? You see that?那都明天了嘛？哎，这条车在哪里嘛？嗯，在哪里哇？看一看人家在玩那谁在做？哪一类的嘛？哪一位嘛？苏罗吧，对不？啊，我没看到。我们考虑把那些的过去了，你这块子又来，不能来呀？我们哪里来？我们要养。哦，喂，那边喏，那我嘛，我没有阿婆奶喏，看野猪没吃到啦，那边苗回来不好嘞。我这里也包了，嗯，那等于这边包了，喂呀，哦，你阿婆奶奶，不晓得你们丢了，丢了，喂的，哈，隔离的是喂的，哈。เดี๋ยวก็พี่มาเดี๋ยวเนาะเออเลเวลโอผิดตัวไปเลยเลเวลโอมาบลูเลยสิเลยเดี๋ยวมา6รอบนี้จริงๆยูเนี่ยตีกับไปใช่ฮะ10ปีเว้ยแท้ล่ะไปบ้านกับไปงานไป30น่ะพี่ไป30คนเนี่ยเอามาไม่ชอบมันเลยโอมาเสียชื่อเปลี่ยนกันมาเสียชื่อเปลี่ยนกันได้เลยครับน่าต้องมาชมกันฮะเลเวลโอเวอร์เลเวลโอเวอร์นี่ด้วยอ่ะอยู่นี่เลยเดี๋ยวนี้ดูได้อยู่哇你看哇哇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 เอาไปนั่นลงมีมีแกจ้องไปแล้วซีมะคูอ่ะเสีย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 กองซีขนาดพี่ว่าหนีทุ่งนี่รู้ดิพี่บ่ไปอ๋อ11โอเวอร์ไปแล้วเนาะ11โอเวอร์1โอเวอร์ไปแล้วสเตมัด2ป่ะเฮ้ย1โอเวอร์สี่ยังวะจังเลยเนี่ยคลีลี่อยู่วะเนาะยาดีวะเฮ้ยดูดูเว้ยมาเออเราว่าเราจะทำยังไง
Oh, one, two, ba. ตัวๆๆๆเนี่ยเอาเลยเดี๋ยวเดี๋ยวจ้องเลยใส่ไปอย่างอ๋อก้าวมาเลยดูเลยเออเยอะป่ะป่ะไอ้นี่เฮ้ยวีนี่ป่ะเนี่ยน่ะกว่าดูมามาโอ้ไม่กลัวก็เสียตีตาลงมาจริงๆทําไมทําไมได้ตีตาลงมาเปลี่ยนมาตีมาตาลงเนี่ยเนี่ยตีตาเนาะไอ้ลายเสียงน่ะอ่าส่งมานี่ไปอย่างไรเนี่ย ตรงเนี้ยไปไปกันอยู่ก็ไปลงเนี่ยอยู่ด้วยแผ่นเอาจ้องได้ปากกันเนี่ยเลยขนาดซ้อนนี่เอาดูเอ๊ะๆต้านโพสอะไรมั้ยไม่ได้อ่ะเชื่อว่าก็ร้องนี่เลยซะจ้ะเนี่ยมาตาครับครับพี่ อ้าวเฮ้ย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 เฮ
怪我吗？怪我吗？给丁伟也去找门了。打！好嘛，哇，那个牛啊！昨天妈呀，我是我。耶！打吧！哎呀，老天爷！这球！哎呀，老天爷！定位了，定位了！定位去了。给到人都要定位，十来票阿贝家那边啊，喏，不过是俺们十来他妈的，啥话都难话约喏，给独立定位的十来票阿贝家那边。